Davei! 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 Davei, mi ho con ira! Ho un anno, Davei! Davei, c'è no, Davei! Davei, non è un anno, Davei! Davei, tu, Davei, lo lai! Sei a lo che tu, Davei! Davei, c'è no, Davei! Dino, Davei! Davei, tu! Davei, tu, Davei, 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 เจนัวตะเป้สุขะเหมียเสียหลุดทุไรอยู่มั้ยแม่โมโจดิเป็ดกูมั้ยอ๋อโมโจเป็ดละจี้แจ่ช่างว่ามาเป้ดิโลชื่อเลยอ๋อเสียโดอ่ะดึงหนองเสียขอเลยสรอกเจนัวไปตะกะอะเทนจี้โดอ่ะอะอะเทนจี้โดละขะเหมียเจตุเสร็จแล้วตะเป้เอ้ดิจังนี่ก็ไม่เอาหรอกกูว่าอ่ะไอ้เป้จะมาปูเนี่ยไอ้ดอขะเหมียเจนัวเสียหลุดตาขอขะเหมียโอ้ดีปวยปี้ตัวเองจีนวันเสร็จตะซงเตชาหลุดล่ะเตชาดิไม่อยากจ้าเนาะอยากจ้า เมม่าติสสาลูมานะสิเอาป่าวลูมากะดิลูมากะดิกะดิตะเป้เอเชโรตะเป้อีจีนวันซะตะซุงเนาะอะดิจีนวันอ๋อเป้บ่าไปบ่รู้ผิดเลยตะเป้โซเสียไปทุจีนวันซะแท้มาเปียวเนี่ยตะเป้เอเชโรตะเป้จีลาเสียอีละลงมาบ่ตะเป้อีเชโรจีนวันซะเนาะอะดิจีนวันมาแท้มาเปียวเนี่ยแท้มาเปียวเนี่ยมาเป้อยู่ละบ่เป้มาขอเป้เป้เป้แม่เป้แม่เป้แม่อะละแท้มาเปียวเนี่ยอเชิงเป็ดเลย ตะแบเชียร์โดเสียต้องเลยจ้ะบียาปลีนี่ไม่ด้วยป่ะงาบาเปียวมางาบาเปียวอ๋อว่าตลอดต้องน่ะเว้ยลูอะเทนจี้ตัวเสียอเหมี่ยวเกดะซีซีถั่วนี่โลตะแบดิไว้ตะมะไล่อ๋อเหมี่ยวเกดะซีซีถั่วนี่โลตะแบดิไว้ตะมะไล่ไว้ตะมะไล่จะอุ๊ไล่จะจ่ายติโลเปียวลูเทนจี้ตัวงามามิเนี่ยเนาะไอ้ใจแม่เปียวตะแบเชียร์โดยาเสียเสียต้องเลยจ้ะบียาปลีนี่ไม่ด้วยป่ะ อ๋อเหมี่ยวดิซีซีขึ้นนี่โลตะแบดิไว้อุ๊บไล่ตอเลยตอเลยจิ้มว่าซะตะซุงเนาะอีบาเด้ตะเนี่ยงามวยละเนี่ยเสื้อชิ้นควยนี่กองโหไอ้ค้านน่ะมาทีวีไทยจี้ตรุเค้าลุตรุป่วยอ่าป่วยอ่ะทีวีไทยจี้มะล่ะเค้าลุไปโลป่วยมะล่ะเนี่ยมาทีวีจี้ไอ้โลไม่เปล่าอูไล่ไก่มาซุโลตันโจ้เนี่ยฉีดาเด้ดาเว้ยอ๋อไล่ไก่มาซุโลตันโจ้เนี่ยฉีดาเด้ดาเว้ย ไปเชิญด้วยนะเสื้อชิ้นควยนี่กองไม่ด้วยบ่ล่ะกว่ามาลูนี่ไล่ไก่มาซุโลนี่ตันโจ้ขัดตาเลยตอเลยตาเนี่ย9รอบก็มาอยู่มันมีมาล่ะฮะลูนี่ไล่ไก่มาซุโลตันโจ้ขัดตาเลยเอชาทิ้งติเนี่ยงาอ๋อตันโจ้เนี่ย9รอบก็มาอยู่ซุโลสิอัญญาตะควินพญาบูตั้วบาเลยเสียดาเว้ยอ๋ออัญญาตะควินพญาบูตั้วบาเสียดาเว้ยนะจีนวันเสร็จเนาะดาเว้ยล่ะโอ้ไม่มาหมดล่ะโอ้ไม่มาดาเนี่ย9รอบก็มาอยู่เดียวมันมีมาล่ะฮะ9รอ
လေဒါဖယားသီးဆိုတာတစိမ့်စီဖူးอ่ะဟာမင်းမင်းတောင်မရောက်ဘူးဖယားသီးอ่ะဖယားဖူးမလားဟာနင်းမဖယားဘာရောမဟုတ်ဘူးဟောငါသားမဲ့ဖယားသီးရောဆိုအရေတွေကရွှဲတာကြောင့်ရေခက်တိတာတွေထဲ့ထားလိုက်ဟောအရေတွေရွှဲနေလို့ရေခက်တိတာထဲ့ထားလိုက်ဒါပဲပြန်ပြောင်းနော်ဒါတပည့်ရှက်လို့ဒါဆရာငါသားမဲ့ဖယားသီးရောကအရေတွေရွှဲနေလို့ဟိုရေခက်တိတာတွေထဲ့ထားလိုက်ကောင်းတယ်ကောင်းတယ်အဲ့နဲ့ငါသမီးလေးတယောက်မမြင်ပါဘူးအရင်ရွှဲနေလို့ဟိုမှာရေခက်တိလာတက်ခဲ့တာလေမထွက်စင်နဲ့နော်ဟာသမီးနဲ့ဖယားသီးနဲ့မားနေမင်းနဲ့တော့လှုပ်ဆုံတော့ပါပါလောက်ပါဒီတိုင်းမဖြစ်ဘူးအချိန်ရလည်းမရှိတော့ဘူးဟိုနိုင်ငံညာကုန်တယ်တွေနဲ့ငါလည်းချိန်လာတယ်ငါတော့သိတယ်နော်ငါ import export ကဟိုကုမ္ပဏီပိုင်ရှင်တစ်ထည်ဟိုနိုင်ငံညာကိုပြမယ်ဘဘူးရုပ်အဲ့ဒါဘဘူးသမားတွေပြီးပြီလားဘဘူးသမားတွေအေးချင်းဝဲဆက်တစုံနော်ဒီပါအဲ့ဒါခဲမပြောနဲ့ပြီးပြီလားပဲပြောပြီးပြီဆရာရဲ့ပြီးပြီနော်ပြီးပြီဆိုတာငါရေသွားချိုးလိုက်အောင်မယ်ရေချိုးပြီးပြန်လာတယ်နဲ့ကြည့်မယ်မင်းအစင်သင့်ငါထုတ်ခိုင်းတဲ့အယုတ်တွေတရုတ်ချင်းထုတ်ပြအောင်ဒါပဲသွားမယ်ဟုတ်ကဲ့သွားမယ်ဟုတ်ကဲ့ချင်းဝဲဆက်နော်ဒါပဲလောက်ပဲလူမမဆိုင်ကလာပေါ့မရေပေါ့မကိုနေနာဖေးတလောဘာဘာဘာဒီဘာအုပ်စုကမှာကြောက်သွားတော့ဘာဖြစ်လို့လဲဆရာဆရာဒိန်းတော်ပြီလေဘာဖြစ်လို့ဒိန်းတော်အေးဘာဖြစ်လို့ဘယ်လိုကဆုံးလာတော့မနေ့ကလုံးကလေနှစ်နာရီခွဲမှာဟုတ်ရဘာဖြစ်လို့ဝါရှာပြီဘာတော့ဘာအားရဘာရနေလဲရေဝဲမှာဘာလဲဘာလဲမင်းကလည်းဘာဖြစ်လို့မိုးတော့မသိဘူးလေမဒိန်းတော်ဆိုဘာမှလည်းဆက်မပြောတော့ဆုံးမဆုံးမလားဘာလဲဟိုကကြည့်ကြည့်လို့တော့ဘာလဲဟိုကဒိန်းတော်ကဒိန်းတော်ပါဒိန်းတော်ဒိန်းတော်ဆိုတော့ဒိန်းတော်ဆိုရင်ရှေ့ဆက်မှာတော့ဒိန်းတော်မဲသူမိမငိုပါရှိရှိတယ်မယားမြောက်ကရန်တပိထားနဲ့ဝိုင်းထုံးလို့သုံးတယ်လို့ပါလေငယ်မာတည်းကထိုးတာဖြစ်မယ်ဒီအောင်ကြီးမာလည်းမခံဘူးဘာလို့ဒီကြောင်မှလည်းမာဒီကြောင်မှလည်းမသိ
ဒီတော့ပြုလို့လေရောဘာလဲကြောက်ပုံမဲ့ရုပ်တည်ကိစ္စမလားအဲ့ညသူကဘဘူးရုပ်ကိုကြည့်ကျင်လို့တဲ့ဘာဘဘူးရုပ်ဘယ်ဘဘူးရုပ်သူကြည့်ကျင်တဲ့ဘဘူးရုပ်ကိုနင်တို့ကတပင်းသားတွေလောက်ပြပါတော့လောက်လောက်ပြဘဘူးရုပ်ကြီးရတယ်ကဲမင်းဆိုတော့ small အကွာအဲ့ဒါဘဘူးရုပ်ကတော့ဒေါ်လာစားရမှာဒေါ်လာလည်းစားမယ်ဒေါ်လာကြီးလည်းစားရမှာဒေါ်လာကြီးဘာလို့စားရမှာလဲဒေါ်ပေးမယ်ပေးတာငါလည်းဂျင်းမဘဘူးရုပ်တရားမရှိတရားတို့ကဘဘူးရုပ်တွေနေရာတယောက်ဆိုင်လောက်ပြရမှာအတင်းနဲ့ကေဖြစ်ဟာလာပြီလာပြီလာပြီအတင်းနဲ့အတင်းနဲ့ရဲရဲ့ရဆရာကျတော့ချိုးပြီးသွားပြီဟုတ်ကဲ့ဆရာချိုးပြီးတာခုနကလည်းဒါပဲခုလည်းဒါပဲငါပဲရှိတာကိုတစုံနဲ့အဲ့တော့ငါ့ကိုဂျင်းဝမ်းဆက်တိပါတယ်တိပါတယ်အခုငါပထမဦးဆုံးကြည့်ချင်တဲ့အယုတ်ကဘကိုးမျိုးဝင်ကဟင်းနာကြီးနှကောင်ထပ်ပြီးတော့လေဘေးမှာကြီးကန်းလေးပြန်နေတဲ့အယုတ်ကြည့်ချင်တယ်ဟောဆရာကြည့်ချင်လို့ပြီးပြီလားပြီးပြီဆရာတွားပြီလားပြီးပြီဆရာကောင်ကလေးကြည့်ပါဦးကြောက်ကြောက်ကြောက်ကလားဘယ်နာအကြီးကအသက်ဝင်နေနော်ဟောတယ်ကြိုက်တယ်သဘောကျတယ်ငါသမိုင်းကိုထိုက်တိုက်တန်းနဲ့စူချအောင်မယ်အဲအဲ့ဒါပြီးတော့တို့ကြိုက်တယ်ကြိုက်တယ်အဲ့တော့တို့ပုတ်ပန်းမယ်တော့နဲ့သားနှစ်ပါးရုပ်ထူအဲ့ဒါပြီးပြီလားပြီးပြီဆရာကြည့်ရမယ်ဆရာခဏလေးကြည့်ရမယ်ပုတ်ပန်းမယ်သားနှစ်ပါးပုတ်ပန်းမယ်တော့သားနှစ်ပါးပြီးလားပြီးပြီဘလောက်ကောင်းလဲလို့ကြိုက်တယ်ဗျာဟဲ့အဲ့ဒါပြီးပြန်တော့ဒီတစ်ခါကြတော့ဦးစီရင်စောင်းတီးတဲ့ဘေးမှာမဲလနဲ့မဲခဘေးကထိုင်ကြည့်နေတဲ့အယုတ်အဲ့ဒါပြီးပြီလားပြီးပြီဆရာပြီးသွားပြီကြည့်ရမှာဆရာကျွန်တော်တော့ပြီးပြီဆရာရေဆရာပြီးပါလေဆရာရေဒီနေ့ကနာဆရာအသက်တော်တော်ဝင်တာပဲဦးရှင်ပါဇက်ကိုကြည့်စမ်းပါဦးလာလိုက်တာစောင်းကောက်ကလည်းဘယ်သူရောင်းလိုက်လဲမသိဘူးစောင်းမှာအစ်စ်အစ်စ်ကြိုက်တယ်ကဲအဲ့ဒီရောက်ပြီးတော့ဟိုအယုတ်ကလေးကတိတ်မရှိဘူးကွာဗာလဲပကိုးမျိုးကဟင်းနာနှကောင်ထပ်ပြီးတော့ကြီးကန်းပြန်တဲ့အယုတ်အဲ့ဒါပြန်ကြည့်ပြန်ကြည့်အဲ့ဒါပြန်ကြည့်ပြန်ပြီအဲ့ဒီအယုတ်နဲ့စာရင်ပုတ်ပန်းမယ်တော့နဲ့သားနှစ်ပါးရုပ်ကပို့တော်ပါဝါကြတယ်။ပုတ်ပန်းမယ်တော့ပို့ပန်းမယ်တော့ပို့တော်ပါဝါကြတယ်။ပြန်ကြည့်ကြည့်လို့ပေါ့။ဆရာရဲ့ပြီးပြီဆရာရဲ့။ကောင်းနေတောင်းနေ။အဲ့ဒီရုပ်နဲ့စာလို့ရှိရင်ဦးရှင်စောင်းတင်းနေတဲ့ရုပ်ကပို့လာတာ။ဟောမို့ကြည့်ကြည့်လား။ဦးရှင်စောင်းပြီ။ပြီးပြီဆရာ။ဦးရှင်စောင်းပြီးတာလည်းမဆုံး။အဲ့ဒီတစ်ခါကျတော့တို့အားလုံးပထမဦးဆုံးရောင်းရမယ့်အယုတ်ဖြစ်တယ်ဟိုဟင်းနာနှကောင်ထပ်နေတဲ့အယုတ်အဲ့ဒါမကောင်းဘူးအဲ့ဒီယုတ်နဲ့စားလို့ရှိရင်ခင်ဗျာကြည့်ပုတ်ပန်းမယ်တော့ပုတ်ပန်းမယ်ပုတ်ပန်းမယ်တော့ကြည့်ပုတ်ပန်းအဲ့ပုတ်ပန်းမယ်တော့နဲ့သာနာပါပြီတော့ဟိုဟိုယုတ်ကွာဦးစီဦးစီစောက်ဦးစီဦးစီယုတ်ဟင်းနာနှကောင်ထပ်တဲ့ယုတ်ရဲ့ပြီးတော့ပုတ်ပန်းမယ်တော့နဲ့သာနာပါရဲ့ဦးစီရဲ့ယုတ်ကိုပြန်လုပ်ပြီးတော့ပြောင်းပြန်ပြီးဟင်းနာနှကောင်ကလေ